ယုံနဲ့တင်ဖြစ်သွားတယ်ခဲဝါကြအေကော့ဝါကြဘီဒီပုံစံလေးကိုတော့မှာဥပမာဝါကြတွေကိုကြည့်ကြည့်အောင်နော်ခဲกินนิดเดียวก็อิ่มแค่กินนิดเดียวก็อิ่มနည်းနည်းလေးစားလိုက်ရုံနဲ့တင်ဘိုက်ပြေတယ်แค่เห็นหน้าก็ดีใจแค่เห็นหน้าก็ดีใจแค่เห็นหน้าမျက်နှာမြင်ုံနဲ့တင်ก็ดีใจဝမ်းသာတယ်แค่ลองทำก็เข้าใจแค่ลองทำก็เข้าใจแค่ลองทำစမ်းလုပ်ကြည့်ုံနဲ့တင်ก็เข้าใจနားလည်တယ်แค่อ่านวันละนิดก็จำได้แค่อ่านวันละนิดก็จำได้แค่อ่านวันละนิดတရက်ကိုနည်းနည်းဖတ်ရုံနဲ့တင်ก็จำได้မှတ်မိပါတယ်ဒါဆိုရင်တော့ညစမ်းစာကြောင်းလေးရဲ့အဓိပ္ပာယ်လေးကိုကွန်မန့်မှာဖြည့်ခဲ့ပေးပါအောင်နော်แค่เดินก็เหนื่อยแค่เดินก็เหนื่อยနောက်ထပ်ဗီဒီယိုမှာထပ်တွေ့ပါမယ်နော်ကျေးဇူးအများကြီးတင်ပါတယ်